ໂອ້ ຫວ່ານໄປນຳມັນນະ ຕາມກ້ອນຫີນ. ຜົມຊິເອົາອັນນີ້ແຫຼະ ມັນຫ່ຽວຫຼາຍລະ. ເອີ ໄປຫວ່ານໂລດ. ເລີຍຊິເອົາ ເອົາຖືດູ ເສກຄາຖາຫຼືຍັງ? ເຮົາຫວ່ານໄປເລີຍກໍໄດ້ລະວ່າເນາະ. ເອີ ປິດເປັນຫວ່ານໄປຕາມຮ່ອງຫີນ ມັນຊິເປັນຫຍັງ? ວ່າຊິໄປໄວ້ຫວ່ານໃສ່ບັກພະຈານ. ເອີ ປູກກົກໄມ້ຫັ້ນນະເນາະ ຂຶ້ນກໍຂຶ້ນ ບໍ່ຂຶ້ນກໍຢ່າ. ປູກໄວ້ໂລດ. ໄປຫາພະ. ເອີ ເອົາ ໄດ້ບຸນນຳກັນ. ມື້ນີ້ນະວັນພະ ວັນທີ່ເຜົາພະພຸດທະເຈົ້າຄົບ 8 ມື້ແລ້ວນະ ແລ້ວເຜົາ. ໂອ້ ມື້ນີ້ເປັນວັນພະໃຫຍ່ ເອີ ວັນ 7 8 ຄ່ຳດອກ ແຕ່ວ່າມັນເປັນວັນສຳຄັນ ເລີຍຢາກປູກໄວ້ເປັນອະນຸສອນຫັ້ນນະນີ້ ກັບອັນນີ້ ໝາກມ່ອນນີ້ ໃຫ້ໄດ້ຢ່າງລະແປດຕົ້ນ ແຕ່ອັນນີ້ກໍກວ່າແລ້ວລະ 8 ເມັດ. ເອີ 8 ເມັດກໍຈະ ແຕ່ມັນຊິເກີດບໍ່ເກີດນະ.